ສະບາຍດີ ແລະ ສະຫວັດດີຄັບ ຄຸນບອຍຂະເໝນ ຄຸນບອຍຫົວລ້ານ ເປັນຍັງໄງ ເປັນຍັງໄງ? ດຽວຈະພາໄປດູຄລິບວິດີໂອພີ່ຄົນນີ້ ພູດເອົາໄວ້ ແຮງງານລາວເຂົາຈະເຂົ້າມາແທນປະຊາຊົນຂອງບອຍຂະເໝນແລ້ວນະ. ບອຍຂະເໝນອອກມາພູດໜ່ອຍຊິ ອອກມາຊ່ວຍເຫຼືອເຂົາໜ່ອຍເນາະ. ພໍຮູ້ວ່າພີ່ນ້ອງຄົນໄທເຮົານີ້ ພີ່ນ້ອງເອີຍ ເພິ່ນບໍ່ຕໍ່ເຊັນສັນຍາວີຊາອີ່ຫຍັງໃຫ້ທາງແຮງງານຂະເໝນ ແລ້ວກໍທຳໂຕກາງ ເພິ່ນວ່າເນາະ ທຳຊົ່ວໆໄວ້ຫັ້ນນະພີ່ນ້ອງ. ເພາະວ່າຮູ້ໂຕແລ້ວ ນີ້ແຫຼະ ຄວາມອົດທົນມັນມີຂີດຈຳກັດເນາະ. ບອຍຂະເໝນອອກມາຊ່ວຍປະຊາຊົນເຈົ້ານະແມ່ເນາະ ພີ່ນ້ອງເນາະ. ໄປ ຈະພາບອຍຂະເໝນໄປເບິ່ງໄປຊົມຄລິບນຳກັນພີ່ນ້ອງ. ເຂົາໄມ່ຕໍ່ສັນຍາໃຫ້ກັບແຮງງານຂະເໝນອີກແລ້ວ. ຄົນທີ່ນິໄສເລວໆ ເຮົາກໍສົມນ້ຳໜ້າມັນ. ພໍເຂົາໄມ່ຕໍ່ສັນຍາປຶບ ມັນກໍທຳກິລິຍາຕ່ຳຕົມອີກແລ້ວ ມີໃຫ້ເຫັນຢູ່ທົ່ວໄປເລີຍ. ການເວລາມັນກໍທຳໃຫ້ຄົນປ່ຽນແປງນະ. ເມື່ອກ່ອນເຮົາໄປທ່ຽວຂະເໝນກັນເຍອະ ເພາະວ່າຂະເໝນມາເປັນແຮງງານໃຫ້ເຮົາ ແຕ່ດຽວນີ້ເຮົາກໍຕ້ອງປ່ຽນໄປເນາະ ເພາະວ່າເຮົາເນີ້ຍມີລູກຈ້າງ ມີແຮງງານເປັນຊາວລາວ ເຮົາກໍຕ້ອງໄປສະໜັບສະໜູນປະເທດລາວ ໄປກິນໄປໃຊ້ເງິນໃນປະເທດລາວໃຫ້ຊ່ຳໆໄປເລີຍຄ່ະ. ກາບທັກທາຍສະບາຍດີ ແລະ ສະຫວັດດີ FC ພໍ່ແມ່ພີ່ນ້ອງໝູ່ເພື່ອນເບິດທຸກຄົນທຸກທ່ານ ບໍ່ວ່າຊິເປັນ FC ຝັ່ງໄທຝັ່ງລາວ ຫຼືວ່າຕ່າງປະເທດ ກໍຍິນດີຕ້ອນຮັບເຂົ້າສູ່ຊ່ອງຢູທູບຕູ້ຄຳປັນສຸກ ພີ່ນ້ອງເອີຍເນາະ. ເອົາ ພີ່ນ້ອງ ມາເຈີມາພໍ້ຕູ້ຄຳມື້ນີ້ເນາະ ນັ່ງຄຸຍທັກທາຍກັນຄືເກົ່າຄືເດີມເຊັ່ນເຄີຍ ພີ່ນ້ອງເອີຍເນາະ. ບັນຍາກາດກຸງເທບມື້ວານນີ້ກໍໜາວ ມື້ນີ້ມັນຝົນຕົກພີ່ນ້ອງ ເຢັນອີກແລ້ວເນາະ ບັນຍາກາດແປປວນເນາະ ກະລະວັງເປັນຫວັດເປັນໄອພີ່ນ້ອງເອີຍເນາະ ເພາະວ່າບັນຍາກາດນີ້ມັນປ່ຽນແຕ່ລະມື້ ປ່ຽນໄປເລື້ອຍໆຫັ້ນນະພີ່ນ້ອງ. ມັນວ່າຊິໜາວກໍບໍ່ໜາວເນາະ ວ່າຊິຮ້ອນເລີຍກໍບໍ່ຮ້ອນພີ່ນ້ອງເອີຍເນາະ ກັບແປປວນໝຸນໄປໝຸນມາຢູ່ນີ້ແຫຼະພີ່ນ້ອງເອີຍເນາະ. ເອົ້າ ພີ່ນ້ອງ ມື້ນີ້ເນາະ ຫຼັກໆ ເຫດຜົນຫຼັກໆເລີຍມື້ນີ້ ໂອ້ ພີ່ນ້ອງເອີຍເນາະ ຕູ້ຄຳອອກມາຫຍັງນີ້ ເພິ່ນວ່າເນາະ ຕູ້ຄຳອອກມາອີ່ຫຍັງ ຕູ້ຄຳກໍບໍ່ໄດ້ອອກມາວ່າອີ່ຫຍັງດອກເນາະ ພີ່ນ້ອງເນາະ ອອກມາສະແດງຄວາມດີໃຈເນາະ ແລ້ວກະເປັນກຳລັງໃຈໃຫ້ທາງຜູ້ທີ່ກຳລັງປະສົບບັນຫາຕອນນີ້ ພີ່ນ້ອງເອີຍເນາະ. ຖາມວ່າດີໃຈ ພີ່ນ້ອງເອີຍເນາະ ດີໃຈແນວໃດ? ຄືໃນມຸມຂອງຕູ້ຄຳເອງເນາະ ຕູ້ຄຳກໍເປັນແຮງງານ ແຮງງານກໍດີໃຈໃນຄຳວ່າແຮງງານ ພີ່ນ້ອງຊາວລາວ ພີ່ນ້ອງເອີຍເນາະ. ແລະ ເຫັນຄລິບເອື້ອຍຜູ້ນີ້ອອກມາເວົ້າ ພີ່ນ້ອງເອີຍເນາະ ແລະ ດີໃຈແບບວ່າປະຊາຊົນເນີ້ຍ ພໍ່ແມ່ພີ່ນ້ອງໄທເນີ້ຍ ຈະສະໜັບສະໜູນເນາະ ຈະສະໜັບສະໜູນປະເທດລາວ ຈະໄປທ່ຽວລາວ ໄປສະໜັບສະໜູນເນາະ ເພາະວ່າວີຊາຂະເໝນ ຫຼືວ່າສັນຍາແຮງງານເນີ້ຍ ນາຍົກເພິ່ນບໍ່ໃຫ້ຕໍ່ແລ້ວເນາະ ເພິ່ນຮັບແຕ່ແຮງງານລາວກັບຫວຽດນາມ ເພິ່ນວ່າ ພີ່ນ້ອງເອີຍເນາະ. ໂຕນີ້ເຮົາກະດີໃຈ ພີ່ນ້ອງ ດີໃຈເນາະ ດີໃຈທີ່ວ່າພີ່ນ້ອງຄົນໄທ ປະຊາຊົນໄທເນີ້ຍ ໄດ້ໃຫ້ຄວາມສຳຄັນ ແລ້ວກະຢາກໄປທ່ຽວລາວແຫຼະບັດນີ້ ພີ່ນ້ອງເອີຍເນາະ ແລະ ເປັນກຳລັງໃຈໃຫ້ທາງຂະເໝນນີ້ ສາຍເຂົ້າ ພີ່ນ້ອງເອີຍເນາະ ພີ່ນ້ອງເອີຍເນາະ ສາຍເຂົ້າເມື່ອກີ້ ມີຄົນໂທມາ ພີ່ນ້ອງເອີຍ. ເອົາ ກະໃຫ້ກຳລັງໃຈຂະເໝນ ທີ່ວ່າເພິ່ນບໍ່ຕໍ່ວີຊາ ຫຼືບໍ່ຕໍ່ສັນຍາແຮງງານໃຫ້ທາງຂະເໝນເນາະ ເພິ່ນຊິຜັກດັນອອກໃຫ້ເບິດ. ໃຫ້ກຳລັງໃຈກະໄດ້ແຕ່ໃຫ້ກຳລັງໃຈຊື່ເນາະ ຕູ້ຄຳບໍ່ໄດ້ອອກມາຕອກຢ້ຳອີ່ຫຍັງ ພຽງແຕ່ວ່າຕູ້ຄຳອອກມາດີໃຈ ແລ້ວກະຊາບຊຶ້ງເນາະ ທີ່ເຫັນພີ່ນ້ອງຊາວໄທຢາກໄປທ່ຽວລາວ ແລ້ວກະເພິ່ນໃຫ້ຄວາມສຳຄັນຫັ້ນນະ ພີ່ນ້ອງເອີຍເນາະ. ຊິເປັນຈັ່ງໃດເຮົາກະດີໃຈ ເຖິງທີ່ຜ່ານມາກະດີໃຈຢູ່ແລ້ວ ພີ່ນ້ອງເອີຍເນາະ ແຕ່ວ່າເສຍໃຈນຳຂະເໝນນີ້ຄືວ່າບໍ່ໄດ້ໂທດໃຜເນາະ ທຸກຄັ້ງກໍບໍ່ໄດ້ອອກມາຢຽບຢ່ຳ ຫຼືວ່າອອກມາວ່າ ຫຼືວ່າອອກມາເຍາະເຍີ້ຍອີ່ຫຍັງທັງນັ້ນເນາະ ທາງຂະເໝນ ພີ່ນ້ອງເອີຍ. ພຽງແຕ່ວ່າທຸກສິ່ງທຸກຢ່າງທີ່ມັນເກີດຂຶ້ນເນຍ ມັນກະເປັນເພາະວ່າໝູ່ເຈົ້າເຮັດເອງເນາະ ພີ່ນ້ອງ. ເພາະວ່າຄົນຂະເໝນບໍ່ຢາກສ້າງມິດຕະພາບທີ່ດີຕໍ່ກັນເນາະ ທັງໆທີ່ກໍຮູ້ຢູ່ວ່າມີຢູ່ມີກິນມີໃຊ້ ມີເງິນເດືອນ ຝາກເມືອໃຫ້ພໍ່ໃຫ້ແມ່ ກະຢູ່ປະເທດໄທ ທຳງານຢູ່ໄທ ພີ່ນ້ອງເອີຍເນາະ. ແລະ ທັງນີ້ທັງນັ້ນ ນາຍົກຂອງໝູ່ເຈົ້າ ຄືນາຍົກຮຸນເຊັນນີ້ ພີ່ນ້ອງເອີຍເນາະ ກໍບອກວ່າບໍ່ແຄເນາະ ບໍ່ແຄບໍ່ສົນ. ຖ້າກັບມາຂະເໝນກະມີງານດີໆໃຫ້ເຮັດໃຫ້ທຳເນາະ ແລະ ຝາກບອກເນາະ ຝາກເຖິງບອຍຂະເໝນນຳ ຄືບໍ່ເຫັນອອກມາເວົ້າ ຄືບໍ່ເຫັນອອກມາວ່າແນວໃດເນາະ. ຕອນນີ້ແຮງງານເພິ່ນບໍ່ໃຫ້ຢູ່ໄທຕໍ່ແລ້ວ ບອຍຂະເໝນບໍ່ສະແດງຄວາມຄິດເຫັນຫຍັງແດ່ບໍ່ເນາະ ພີ່ນ້ອງເອີຍເນາະ. ທຸກສິ່ງທຸກຢ່າງເກີດຂຶ້ນກະເພາະວ່າເປັນນຳຊຸມເຈົ້າເອງເນາະ ພີ່ນ້ອງ ນຳຂະເໝນເອງເດ້. ນີ້ແຫຼະເຂົາວ່າໄມ້ລັກດີເນາະ ໄມ້ລັກດີ. ຄົນລາວກະ ຄົນບໍ່ດີຄົນຊົ່ວກະມີຄືກັນ ພີ່ນ້ອງເອີຍເນາະ ມີຄືກັນ. ແຕ່ສ່ວນໜ້ອຍທີ່ວ່າຊິມີຂ່າວທາງຝັ່ງໄທພີ່ນ້ອງເຮົາເນຍ ທີ່ຈະມີຄົນລາວຕັ້ງກຸ່ມຕັ້ງມັອບຕັ້ງອີ່ຫຍັງ ບໍ່ມີເດ້ ພີ່ນ້ອງເອີຍເນາະ. ແຕ່ວ່າຂະເໝນນີ້ມີເດ້ ພີ່ນ້ອງ ຂະເໝນກຳປູເຈຍນີ້ມີເດ້ເນາະ. ບາງໜ່ວຍຄືເຫັນຕັ້ງກຸ່ມຕັ້ງແກ້ງປະທ້ວງກັນ ພີ່ນ້ອງເອີຍເນາະ. ຂະໜາດອີ່ຫຍັງ ຄົນໄທນະໄດ້ສິດຄົນລະເຄິ່ງ ໄດ້ສິດແບບວ່າທາງລັດຖະບານເພິ່ນມີນະໂຍບາຍໃຫ້ ຍັງຢາກໄດ້ນຳເຂົາເຈົ້ານະ ພີ່ນ້ອງ ທັງໆທີ່ວ່າເຈົ້າຂອງນະບໍ່ແມ່ນປະຊາຊົນໄທເນາະ ແຕ່ເປັນປະຊາຊົນ ເປັນປະຊາຊົນເພື່ອນບ້ານ ເປັນເພື່ອນຮ່ວມງານ ເປັນເພື່ອນທີ່ດີເນາະ ຕໍ່ປະເທດນີ້ແຫຼະ ພີ່ນ້ອງ. ແຕ່ວ່າສິ່ງທີ່ເພິ່ນເຮັດນັ້ນທຸກຢ່າງນະ ໂອ້ ມັນຕົງຂ້າມກັນຫຼາຍ ພີ່ນ້ອງເອີຍເນາະ ຕົງຂ້າມກັນຫຼາຍ. ແຖມຍັງມີແບບນີ້ອີກ ແບບເນຍ ບັນຫາທີ່ເກີດຢູ່ທຸກມື້ເນຍ ພີ່ນ້ອງເນາະ. ຂະເໝນເນຍ ວາງກັບລະເບີດ ທຸ່ນລະເບີດເນຍ ເອົາທະຫານໄທພີ່ນ້ອງເຮົາເນຍ ຂາຂາດໄປຈັກຄົນແລ້ວ ພີ່ນ້ອງເນາະ. ເຫັນບໍ່? ແລະ ເພາະນັ້ນຢາກໃຫ້ເພິ່ນເຊັນສັນຍາຕໍ່ ຢາກໃຫ້ຕໍ່ວີຊາ ໃຫ້ຕໍ່ ໃຫ້ຢູ່ຕໍ່ໄປເນາະ. ຄືຄວາມອົດທົນຂອງເພິ່ນເນຍ ມັນເຖິງຂີດຈຳກັດແລ້ວເນາະ. ເພິ່ນເນຍ ຄົນໄທເນຍ ພີ່ນ້ອງໄທເຮົາເນຍ ມີຈິດໃຈທີ່ງົດງາມ ແລະ ເມດຕາສົງສານ, ແຕ່ຄວາມອົດທົນຂອງພີ່ນ້ອງຊາວໄທເຮົາເນຍ ມັນເບິດຂີດຈຳກັດແລ້ວເນາະ. ເພາະວ່າເພິ່ນບໍ່ໄດ້ຫວັງດີກັບເຮົາເລີຍເນາະ, ຂະເໝນເນຍບໍ່ໄດ້ຫວັງດີກັບໄທເລີຍ, ແຕ່ໄທເນຍ ມີຈິດໃຈທີ່ງົດງາມ ເອັນດູເມດຕາເນາະ. ຢ່າງທີ່ຄຳເຂົາວ່າ ໂບລານວ່າ ເອັນດູເຂົາ ເອັນເຮົາຂາດເນາະ. ແລະ ທີເນີ້ຍໄທກໍເອົາຈິງເນາະ, ພີ່ນ້ອງໄທເຮົາເອົາຈິງ ແລະ ພີ່ນ້ອງໄທເຮົາກໍມີຄວາມອົດທົນສູງ ແລະ ມື້ນີ້ຄວາມອົດທົນຂອງພີ່ນ້ອງໄທເຮົາກໍເບິດສິ້ນລົງແລ້ວ ພີ່ນ້ອງ, ຈົບລົງແລ້ວເນາະ. ແຕ່ສິ່ງທີ່ຂ່າວອອກມາເນຍ ຈະຈິງຫຼືປອມ ເຮົາກໍເບິ່ງຕິດຕາມກັນໄປ ລຸ້ນກັນໄປເນາະ. ແຕ່ວ່າຈິງແນ່ນອນແຫຼະເນາະພີ່ນ້ອງ, ຖ້າບໍ່ຈິງເພິ່ນບໍ່ກ້າອອກມາເວົ້າແບບນີ້ດອກພີ່ນ້ອງເອີຍເນາະ, ເພາະວ່າມັນກະເປັນເລື່ອງລະດັບປະເທດເລີຍໄດ໋ພີ່ນ້ອງເອີຍເນາະ. ແຖມຍັງເຫັນບໍ່ພີ່ນ້ອງ ອີ່ຫຍັງ ໂດນັລ ທຣຳບໍພີ່ນ້ອງ ໂດນັລ ທຣຳເນີ້ຍ ສະຫະລັດອາເມລິກາບອກຕອນແລກວ່າຈະກົດຂີ່ເລື່ອງພາສີຂອງພີ່ນ້ອງໄທເຮົາ ເຫັນບໍ່? ສຸດທ້າຍ ມາເລເຊຍ ຣັດເຊຍ ພີ່ນ້ອງ ແມ່ນມາເລເຊຍ ຣັດເຊຍເນີ້ຍ ປະກາດພ້ອມຢູ່ຄຽງຂ້າງໄທເນາະ. ປະເທດລາວຄືກັນເນາະ ເຖິງຈະເປັນປະເທດນ້ອຍໆ ແຕ່ກອງທະຫານບໍ່ຫຼາຍ ແຕ່ກໍພ້ອມທີ່ຈະສູ້ຄຽງຂ້າງໄທ ແລະ ຈິດໃຈຍິ່ງໃຫຍ່ເນາະ ເລັກພິກຂີ້ໜູ ພີ່ນ້ອງເອີຍເນາະ. ສຳລັບຄລິບນີ້ເນາະ ກໍບໍ່ໃຫ້ດຣາມາ ມັນກໍມີບາງກຸ່ມເນາະ ທີ່ຂະບອຍຂະເໝນມັນເວົ້າ ມັນຍຸແຍ່ໃຫ້ຄົນໄທກັບລາວນີ້ຜິດໃຈກັນຫັ້ນນະເນາະ. ແຕ່ວ່າພີ່ນ້ອງໄທ ພີ່ນ້ອງລາວເຮົານີ້ ເພິ່ນແຍກແຍະອອກເນາະ ເລື່ອງອະດີດທີ່ຜ່ານມານະ ມັນກໍຄືອະດີດ. ປັດຈຸບັນນີ້ເພິ່ນສ້າງໃຫ້ມີມິດຕະພາບທີ່ດີຕໍ່ກັນແລ້ວ ກໍຈົ່ງຮັກສາໄວ້ ແບບຢ່າງທີ່ບັນພະບຸລຸດເພິ່ນໄດ້ຮັກສາໄວ້ໃຫ້ເຮົາຈະເລີນກ້າວໜ້າມາເປັນບ້ານພີ່ເມືອງນ້ອງ ປອງດອງກັນເນາະ ພີ່ນ້ອງເນາະ. ມັນຕ້ອງຢ່າງນັ້ນ ພີ່ນ້ອງເອີຍ. ເອົາ ໂອເຄ ພີ່ນ້ອງ ດຽວຕູ້ຄຳຈະພາ FC ຂອງຕູ້ຄຳໄປເບິ່ງໄປຊົມຄລິບພີ່ສາວຄົນນີ້ສັກໜ້ອຍເນາະ. ເພິ່ນເອີ່ຍເຖິງ ເພິ່ນເວົ້າເຖິງວ່າເຮົາຕ້ອງສະໜັບສະໜູນພີ່ນ້ອງລາວເຊັ່ນກັນ ເພິ່ນວ່າເນາະ ພີ່ນ້ອງ. ເອົາ ໄປ ຖ້າວ່າຕູ້ຄຳເວົ້າຜິດພາດປະການໃດກະກາບຂໍໂທດຂໍອະໄພນຳຫຼາຍໆເດີເນາະ ເທື່ອຕູ້ຄຳອາດຈະຮູ້ເທົ່າບໍ່ເຖິງການ ພີ່ນ້ອງເອີຍ. ໄປເບິ່ງໄປຊົມກັນເລີຍ. ຢ່າລືມຝາກກົດໄລ ກົດແຊ ກົດຕິດຕາມ ກົດ Subscribe ໃຫ້ຕູ້ຄຳແດ່ເດີເນາະ ເພື່ອເປັນກຳລັງໃຈໃຫ້ຕູ້ຄຳເຮັດຄລິບຕໍ່ໆໄປ ພີ່ນ້ອງເອີຍ. ໄປ ເຂົ້າປະເທດໄທແບບລົ້ນຫຼາມສະໜາມເສືອ ເຂົ້າມາແທນແຮງງານຂະເໝນຄ່ະ ດີມາກໆເລີຍ ແລະ ເຮົາຈະບອກວ່າຄົນລາວເນີ້ຍນະ ເຂົາເຂົ້າມາທຳງານໃນປະເທດໄທ ເຂົາກໍໄດ້ເງິນໃຊ່ໄໝ ແລະ ເຂົາຂະຫຍັນມາກເລີຍນະຄະ ເຂົາຍັງທຳຄລິບກ່ຽວກັບປະເທດໄທ ເຂົາຍັງໄດ້ເງິນເພີ່ມ ແລ້ວກໍໄດ້ເງິນເຍອະດ້ວຍນະ ມີຄົນຕິດຕາມເຂົາເຍອະແຍະມາກມາຍ ແລະ ເຂົາກໍສະຫຼາດອີກ ເຂົາກັບໄປຢ້ຽມບ້ານ ເຂົາໄປທຳຄລິບລົງສະຖານທີ່ທ່ອງທ່ຽວຂອງປະເທດລາວ ມັນກໍທຳໃຫ້ຄົນໄທທີ່ຢູ່ໃນປະເທດໄທເນີ້ຍ ຢາກຈະໄປທ່ຽວປະເທດລາວ ຢາກຈະໄປດູວ່າສະຖານທີ່ທ່ອງທ່ຽວຂອງລາວມີສ່ວນໄຫນບ້າງ ເຮົາເອງເຮົາກໍຍັງຢາກໄປນະຄະ ແລະ ຕັດພາບມາທີ່ຕົວອິດສາຢ່າງປະເທດຂະເໝນ ຄົນດີໆ ເຮົາກໍເຫັນໃຈນະຄະ ທີ່ທ່ານນາຍົກເຂົາໄມ່ຕໍ່ສັນຍາໃຫ້ກັບແຮງງານຂະເໝນອີກແລ້ວ ຄົນທີ່ນິໄສເລວໆ ເຮົາກໍສົມນ້ຳໜ້າມັນ ພໍເຂົາໄມ່ຕໍ່ສັນຍາປຶບ ມັນກໍທຳກິລິຍາຕ່ຳຕົມອີກແລ້ວ ມີໃຫ້ເຫັນຢູ່ທົ່ວໄປເລີຍ ການເວລາມັນກໍທຳໃຫ້ຄົນປ່ຽນແປງນະ ເມື່ອກ່ອນເຮົາໄປທ່ຽວຂະເໝນກັນເຍອະ ເພາະວ່າຂະເໝນມາເປັນແຮງງານໃຫ້ເຮົາ ແຕ່ດຽວນີ້ເຮົາກໍຕ້ອງປ່ຽນໄປເນາະ ເພາະວ່າເຮົາເນີ້ຍມີລູກຈ້າງ ມີແຮງງານເປັນຊາວລາວ ເຮົາກໍຕ້ອງໄປສະໜັບສະໜູນປະເທດລາວ ໄປກິນໄປໃຊ້ເງິນໃນປະເທດລາວໃຫ້ຊ່ຳໆໄປເລີຍຄ່ະ. ຕັດພາບມາກໍຢູ່ກັບຕູ້ຄຳຄືເກົ່າພີ່ນ້ອງ. ເປັນຈັ່ງໃດພີ່ນ້ອງ ເປັນຈັ່ງໃດ ຫຼັງຈາກທີ່ໄປເບິ່ງໄປຊົມຄລິບທາງເອື້ອຍເພິ່ນເວົ້າເນາະ ທາງພີ່ສາວຄົນນີ້ເພິ່ນໄດ້ເວົ້າ ຕູ້ຄຳຮູ້ສຶກວ່າມັນຈິງເດ້ ມັນແມ່ນພີ່ນ້ອງເອີຍເນາະ ມັນແມ່ນ. ຄົນເຮົານະບໍ່ຕ້ອງມີອະຄະຕິ ແລ້ວກໍບໍ່ຍຶດຕິຍຶດໜ່ຽວກັບອະດີດທີ່ຜ່ານມາເນາະ. ອະດີດກໍຄືອະດີດ ເຮົາທຳປັດຈຸບັນນີ້ໃຫ້ມັນດີທີ່ສຸດກໍພໍພີ່ນ້ອງເອີຍເນາະ. ເອື້ອຍເພິ່ນກໍວ່າ ເອົ້າ ແຮງງານລາວເຂົ້າມາ ແລະ ເປັນແຮງງານລາວຂະຫຍັນ ແລ້ວກະຫາລາຍໄດ້ ທຳຄລິບເສີມ ຖ່າຍຄວາມຈະເລີນຂອງປະເທດໄທ ເຜີຍແຜ່ສູ່ຊາວໂລກໄດ້ເຫັນໄດ້ຮູ້ວ່າເນີ້ຍ ປະເທດໄທຄວາມຈະເລີນສ່ຳໃດເນາະ ທີ່ເຮົາໄດ້ມາເຮັດວຽກເຮັດງານເຮັດການຢູ່ນີ້ ມັນເລີດຫຼູສ່ຳໃດພີ່ນ້ອງເອີຍເນາະ. ມີແຕ່ວ່າເປັນກຳລັງໃຈໃຫ້ເນາະ ທາງຂະເໝນ ເປັນກຳລັງໃຈໃຫ້ ທຸກສິ່ງທຸກຢ່າງມັນເກີດເນີ້ຍ ເປັນເພາະຜູ້ນຳຂອງຊຸມເຈົ້າເອງເນາະ ບໍ່ໄດ້ກ່ຽວກັບພີ່ນ້ອງໄທເຮົາເລີຍ. ພີ່ນ້ອງໄທເຮົາເນີ້ຍ ສຸດແລ້ວ ສຸດແລ້ວ ເຫັນຮົ້ວຂອງຊາດເນີ້ຍ ພີ່ນ້ອງໄທເຫັນຮົ້ວຂອງຊາດ ຄືທະຫານເນີ້ຍ ແຂ້ງຂາດຂາຂາດ ເພາະຖືກຂະເໝນລອບວາງລະເບີດ ເພິ່ນກໍຍັງ ເຫັນບໍ່ ຍັງບໍ່ໄດ້ເຮັດຫຍັງເລີຍ. ເພື່ອຢາກໃຫ້ໂອກາດ ແລະ ຢາກໃຫ້ສ້າງມິດຕະພາບທີ່ດີຕໍ່ກັນເນາະ. ແຕ່ຂະເໝນບອກ ໄມ່ໄດ້ວາງ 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 ອັນນັ້ນມັນທຸ່ນລະເບີດເກົ່າ ທຸ່ນລະເບີດເກົ່າຝັງດິນນະພີ່ນ້ອງ. ມັນຕ້ອງມີຮອຍແບບຂຸຂະ ຫຼືວ່າເປື້ອນນະເນາະ, ມັນຕ້ອງມີແບບສະໜິມອີ່ຫຍັງມານີ້ນັ້ນແຫຼະ ຄືຕະປູເຂົາ ຂີ້ໝ້ຽນເຂົາສະໜິມນີ້ ເພາະວ່າມັນຝັງຢູ່ດິນນານເດ້. ອັນນີ້ ໂຫ ໃໝ່ເກັບຂຽວງາມພີ່ນ້ອງ ວາງ ໂອ້ໂຫ ເໝືອນເພິ່ງໄປວາງເລີຍເນາະ ຕາມທີ່ເຮົາຕິດຕາມຂ່າວນະ. ຂະເໝນກະຮູ້ສຶກວ່າບໍ່ຢາກເປັນມິດເນາະ ຕາມທີ່ເຮົາເບິ່ງ. ເອົາ ຕູ້ຄຳຄືວ່າຂະເໝນຢ່າງດຽວ ກະມັນເລື່ອງຈິງເນາະ ເຮົາເຫັນຢູ່ທຸກມື້ນີ້ກະ ປັດຈຸບັນນີ້ກະເຫັນຢູ່ພີ່ນ້ອງເອີຍເນາະ. ຊິວ່າເວົ້າທາງແຕ່ຂະເໝນຂ້າງດຽວແນວໃດເນາະ ກະເຫັນຢູ່ພີ່ນ້ອງເອີຍ. ເອົາ ໂອເຄພີ່ນ້ອງ ຕູ້ຄຳກະຢາກອອກມາຂອບບຸນຂອບຄຸນເອື້ອຍເພິ່ນເນາະ ທີ່ເພິ່ນໄດ້ເຫັນຄວາມສຳຄັນ ແລ້ວກະຈະສະໜັບສະໜູນຊ່ວຍເຫຼືອກັນແລະກັນ ພີ່ນ້ອງເອີຍເນາະ. ສຳລັບຄລິບນີ້ ຕູ້ຄຳກໍຝາກໄວ້ສ່ຳນີ້ ຂໍຕົວອຳລາພາຈາກພໍ່ແມ່ພີ່ນ້ອງໄປ ກໍຄືຊິໄດ້ກ່າວຄຳວ່າສະບາຍດີ ແລະ ສະຫວັດດີຄັບ.